ສະບາຍດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນ. ຈົບລົງໄປສຳລັບງານບຸນເຮືອນຫີນເນາະ ນະມັດສະການປາສາດຫີນ ຈົບລົງໄປແຕ່ມື້ຄືນນີ້ລະ ວັນທີ 3. ມື້ນີ້ອາກາດຊິເຢັນໆ ບາດນີ້ ຈົບເຮືອນປາສາດຫີນແລ້ວມັນຮ້ອນ ລົມພັດມາທາງເໜືອອີກແລ້ວ ລົມໜາວມາອີກແລ້ວ ລົມໜາວ ລົມຫຍັງລະ ເຢັນຈ່ອຍໆ ໄດ໋ບາດນີ້. ເຢັນຈ້ອຍໆ ບັນຍາກາດຢູ່ມຸມສູງເນາະ. ຕົ້ນໄມ້ກໍເລີ່ມປົ່ງໃບໃໝ່ນະພີ່ນ້ອງ ເຫັນບໍ່? ເລີ່ມປົ່ງໃບໃໝ່ ຕົ້ນຄໍ້ກໍເລີ່ມປົ່ງໃບໃໝ່ ແມງແຄງຄໍ້ແລ້ວມັນຫາກສູງ. ຕຳແຈ່ວແຊບຢູ່. ນີ້ກໍທີມງານສະໝຸນເຮົານີ້ມາເລາະສວນ ຫາຂຸດ ຫາໜູ ຫາຫຍັງ. ໃຜມາເຫັນແທງນ້ຳມັນກໍ ໂອ້ ຫຼັງຄາມັນຄັກອີ່ຫຼີ ວ່າແມ່ນປ້ອມ ອັນ ປ້ອມທະຫານ. ປ້ອມທະຫານອາກາດວ່າ. ດຽວພາໄປເບິ່ງແຕງໂມອີກພີ່ນ້ອງເອີຍ ໃກ້ແລ້ວແຫຼະ ບໍ່ຮູ້ວ່າສ່ຳໃດມັນຈັ່ງສຸກ ແຕ່ວ່າຍັງບໍ່ທັນ ອັນ ລອງເບິ່ງວ່າມັນສຸກຫຼືບໍ່ສຸກຫັ້ນນະ. ດຽວພາລົງກ່ອນ ດູແຕງໂມກ່ອນ. ເລາະສວນຄືເກົ່າພີ່ນ້ອງເອີຍ ຢູ່ບໍ່ເຫິງກໍຄືຈະໄດ້ເກັບແຕງໂມເຮົາ ແຕງໂມນ້ອຍເຮົານີ້ ແຕງໂມນ້ອຍ ມັນບໍ່ໃຫຍ່ເນາະ. ຝາກອຸດໜູນແດ່ເດີພີ່ນ້ອງ ລໍຊິມພັນດາລາ ພັນເມຍານີ້ ມັນຊິເປັນແນວໃດ? ພັນເມຍາ ໂອ້ ປູກຄັກປູກແນ່ ປູກພັນເມຍາ. ໜ່ວຍນ້ອຍໜ່ວຍໃຫຍ່ເກັບເບິດຫັ້ນລະ ແຕ່ວ່າຕອນນີ້ຍັງບໍ່ທັນອັນນັ້ນດອກ ມັນຊິໜ່ວຍຍາວໆ ບາດນີ້ ຄັກແລ້ວນະ ເມຍານະ. ມັນຕ້ອງລົງກວດຄູ່ມື້ເລີຍ ສ່ວນ ແຕ່ວ່າໃບມັນກະກູດໄປຫຍັງໝົດແລ້ວ ກະຢ່າມັນເຖາະ ຊິເບິດແຕ່ນັ້ນແລ້ວແຫຼະ. ຊິເຖິງເວລາເກັບແລ້ວລະ ອີກບໍ່ຫຼາຍ ບໍ່ຫຼາຍອາທິດປານໃດ ນີ້ແຫຼະໃຫຍ່ກວ່າໝູ່ໜ່ວຍນີ້ ໃຫຍ່ກວ່າໝູ່ອີ່ຫຼີເລີຍ ມັນມີດຳຄັກອີ່ຫຼີໜ່ວຍນີ້ ກະໜ່ວຍນີ້ກະທຳມະດາ ນີ້ໃຫຍ່ ອັນນີ້ໃຫຍ່ແຮງ ນອນໂຄລຢູ່ ເທົ່ານີ້ແຫຼະ ແຄ່ນັ້ນກະພໍປານນັ້ນ. ເນົ່າເບິດ ກັນນະ ຊຸມເປັນໃໝ່ແມ່ນບໍ່ໄດ້ຫຍັງ ເນົ່າເບິດ. ບ່ອນນີ້ມັນຢາກໃຫ້ມັນອອກຫຼາຍໆ ຄືແບບນີ້ ບ່ອນນີ້ມາກອງກັນຢູ່. ແນ່ ລືມເອົາປຸຍມາໃສ່ຄັບ ຊິຫົດເຂົ້າໂພດອີກ ເຂົ້າໂພດກຳລັງເປັນໝາກ. ນ້ອງປຸ້ຍຫົດເຂົ້າໂພດ. ໄຮ່ນີ້ແຫ້ງແລ້ວ ບໍ່ມີຮອດໜ່ວຍໃຫຍ່. ໂອ້ ໄປສຸດທ້າຍ ໄດ້ໜ່ວຍຊ່ຳ ໄດ້ໜ່ວຍນ້ອຍໆ ຊ່ຳນ້ອງເນີຍກິນຜູ້ດຽວກໍບໍ່ອີ່ມ. ໜ່ວຍກະປອກກະແປັກຢູ່ ນ້ອງເນີຍນ້ອງລາຊາກິນຜູ້ດຽວກໍບໍ່ອີ່ມ. ໂອ້ຍ ເຄືອກໍຊິຕາຍເບິດລະ. ໂອ້ ໂອ້ ບໍ່ສົມບູນ ຕະໂລກ. ໃຫຍ່ໜ່ອຍດຽວກໍບໍ່ໃຫຍ່ປານໃດ ເທົ່າກັນນັ້ນ. ໝາກມີແຕ່ໝາກຍາວໆ. ໝາກໂມສີເຫຼືອງ ສີແດງຄືກັນນີ້ລະ. ບໍ່ແມ່ນເນົ່າອີກແລ້ວບໍ່ນີ້? ໄມ່ເນົ່າຕິ? ໂອ້ຍ ເປັນຈັກຊິ ຊຸມນີ້ອາດຊິສຸກເບິດແລ້ວບໍ່ຈັກ ຈັ່ງໃດເນາະ ເປັນກ່ອນໝູ່. ເພິ່ນມີແຕ່ຢາກ. ແສງອາທິດກຳລັງຂຶ້ນແລ້ວ. ແຕ່ໜ່ວຍເນົ່າເນາະ ນ້ອຍໆ ແລ້ວມັນຢາກເນົ່າ. ນີ້ແຫຼະປາ. ເບິ່ງ ຊິເກັບເອົາໄປປາດເບິ່ງກ່ອນນະ. ນີ້ ເອົາໜ່ວຍນີ້ໄປປາດເບິ່ງ. ຄັນມັນສຸກນີ້ເດ້ ທຳມະດາ. ສຸກຢູ່ບໍ່? ບໍ່ທັນສຸກດອກ. ຊິເອົາ ລອງເອົາໝາກໂມໄປຜ່າເບິ່ງກ່ອນ ໂຕນີ້ມັນສຸກ ສຸກເລີຍຫຼືບໍ່ສຸກ ຊິລອງເບິ່ງ. ຢາກຮູ້ມັນ ເພາະວ່າມັນຕ້ອງຊ່ຳໃດມັນຈຶ່ງສຸກ ຫຼືວ່າຍັງບໍ່ທັນສຸກບໍ່? ຄົນປູກແຕງໂມບໍ່ເປັນ ເຮົາຢາກປູກ ຄືຊິຍັງດອກແທ້ນີ້. ໄດ້ໜ່ວຍຊ່ຳນີ້ນະ ພໍດີງາມຊ່ຳນີ້ນະ ງາມ ງາມແນວໃດ ມັນບໍ່ໃຫຍ່ ແຕ່ວ່າມັນອັນນັ້ນເດ້ ມັນມົນ ມັນກົມ ມັນກະຊິ ເວລາເຂົາຊື້ ເຂົາກໍຈະເລືອກໜ່ວຍກົມໆ ມົນໆ. ແຄ່ນີ້ໜ່ວຍງາມ ນີ້ ແຕງໂມເຮົາ ມັນບໍ່ໄດ້ເລືອກໝາກ ວ່າລົດ ຄືເວົ້າຫັ້ນແຫຼະ ມັນບໍ່ໄດ້ເລືອກໝາກ. ໝາກຂີ້ລ້າຍກໍຫຼາຍ. ຫອຍນັ້ນ ແມັກພັນກໍນະ ແມັກຄໍຄືຫອຍໝູນະ. ນີ້ແຫຼະພີ່ນ້ອງ ຈະປິດໄປລອງເບິ່ງຢູ່ ແຕ່ວ່າແຖວນີ້ມັນບໍ່ທັນສຸກດອກ ມັນສຸກມັນຈັ່ງໜ່ວຍແບບໃສໆ ກົມໆ. ແງະເຈາະ ເຈາະໄວ້ເປັນນ້ຳຫ້ອງ. ແລ້ວກໍເລີ່ມຊົມພູ ມັນຄືເນົ່າເນາະ ເປັນນ້ຳຫ້ອງ ມັນກໍບໍ່ໄດ້ມີແນວເຈາະ ແລ້ວມັນຄືເນົ່າເນາະ. ທີ່ມັນຮ້ອນແຮງເນາະ ມັນກໍເນົ່າ ໜ່ວຍນ້ອຍໆ ສ່ຳນັ້ນມັນຢາກເນົ່າ. ເນົ່າ ມັນບໍ່ໄດ້ກິນດອກ ໜ່ວຍກໍບ້ຽວໆ ເບື້ອນັ້ນນະ ມັນເນາະ ມັນບ້ຽວເລີຍ. ເອົາໝາກໂມ ເອົາລອງໄປຜ່າເບິ່ງ ໄປ ໄປເທລົງ ໝົດນີ້ ເທລົງສອງພຸຍນະ ພຸຍລະຖົງ ພຸຍຢູ່ທີ່ລຽນໆ ກັນພຸ້ນ. ຖົງລະ ຖົງລະກໍພຸຍ ຖົງໜຶ່ງ ຖົງລະພຸຍ ເອີ ມັນຊິໃສ່ຖົງຫ້າພຸຍ. ເຂົາຄືມີໜ່ວຍດຳປົນຊັ້ນເນາະ. ຈັ່ງຫວະ ເຂົາຄືປົນໃນກັນ ເປັນໃນປົນ. ຜັກເຂົາເປັນແບບໃດເນາະ ຜັກເຂົາ. ອັນນີ້ບໍ່ຄ່ອຍເນົ່າບໍ່ທ່ານ? ມັນເນົ່າແຕ່ໜ່ວຍບ້ຽວໆ ທາງເທິງພຸ້ນລະ ແຕ່ນີ້ກໍພໍອັນນັ້ນ. ກະໂພດກໍກຳລັງໃສ່ໝາກ. ເອີ ອີກະເຕິກຫັ້ນແຫຼະ ອີຢອງຫັ້ນແຫຼະ ຄືວ່າອີຢອງ. ໂດ ໂດ ຂວັນຍັງໂດ ໄປ. ພໍ ພໍ ຢ່າໄປຂວັດ ເປັນເຂົ້ານາແຊງແລ້ວນີ້ ມາດູນີ້ ກຳລັງຊິທ້ອງລະ. ໜ່ວຍນີ້ໃຫຍ່ກວ່າໝູ່ນະພີ່ນ້ອງ ຄືເຮົາເວົ້ານີ້ ໜ່ວຍໂຄໂລຢູ່ນີ້ ໃຫຍ່ກວ່າໝູ່. ເທລົງໄປເບິດຖົງເລີຍ. ບອກເລີຍ ອັນນີ້ວ່ານະ ເຮີ້ຍ ໂອ້ ບອກເລີຍ ຈະມາເບິ່ງທຸກຄົນ ເຂົາບໍ່ໄດ້ເວົ້າເອົາເອງແລ້ວນີ້ນະ ນີ້ນະ. ອີຫຍັງກໍເປັນເລກເບິດ ອັນນີ້ກໍໂພດດອກເນາະ. ບໍ່ແລ້ວ ໂອ້ ເປັນເລກເນາະ ຈັກເລກອີ່ສັງ ເລາະໄປເລາະມາກໍເຫັນສາມໂຕເດ້ບາດນີ້ ຈັກໜ້ອຍ. ເທລົງເບິດຖົງແລ້ວກໍພຸຍກັນຍັງວະ. ພໍ້ກັນໃໝ່ເດີພີ່ນ້ອງ ຂອບຄຸນຫຼາຍທີ່ມາຮັບຊົມ.